ତ ମୋ ଡେଲି ବ୍ଲଗ୍‌ରେ ଆପଣଙ୍କୁ ସ୍ୱାଗତ। ତ ଆଜି ମୁଁ ଯାଉଛି ଛେଳିବଗଡ଼। ତ ନୂଆ ବ୍ଲଗ୍‌ରେ ଆପଣଙ୍କୁ ସ୍ୱାଗତ। ତ ନୂଆ ନୂଆ ବ୍ଲଗ୍ ବନାଉଛି, ଟିକେ କ୍ୟାମେରା କହିତେ ଟିକେ କେମିତି ହିଁ ଲାଗୁଛି। ଆଉ ତ ଆଜି ମୁଁ ଆସିଛି ଛେଳିବଗଡ଼ କରତେ। ତ ମୋର୍ ଜେଜେମା ଛାଡ଼ି ଦେଇଥିଲେ 6ଟା ବେଳେ, ଆଉ ସିଏ ଛେଳିବଗଡ଼ କରୁଛି ଏଇନା। ତ ମୁଁ ଏଇନା ଭାତ ଫାତ ଖାଇସାରିକି ଆସିଛି ଛେଳିବଗଡ଼ କରତେ। ତ ସେଇ ଆଗ ପଟେ ସିଏ ଛେଳିବଗଡ଼ କରୁଛି ସେପଟେ। ତ ସେପଟେ ମୁଁ ଯାଉଛି ଏଇନା। ତ ସେଇଟା ଦେଖାଯାଉଛି, ଏଇଠି ବସିଛି, ତାର ପାଖକୁ ଯିବା ଏଇନା। ତ ତାର ପାଖରେ ଦେଖା ହବ। ତ ଏଇନା ଆମେ ପହଞ୍ଚି ଗଲେ ଛେଳି ପାଖକୁ। ତ ସେଇ ଆଗ ପଟେ ଛେଳିକେ ଦେଖିପାରୁଥିବେ ଆପଣମାନେ, ଛେଳିକେ ସେଇ ଆଗ ପଟେ ଅଛନ୍। ତ ସେଇଟା ମୋର୍ ଜେଜେମା ଘରେ ଯାଉଛି ଏଇନା, ଘରେ ଯାଇକି ସିଏ ଧାନ ଶୁଖେଇବ ଭାତ ଫାତ ଖାଇକି। ତ ସିଏ ଗଲା ଏଇନା। ତ ମୁଁ ଏଇନା ବଗଳ କରୁଛି, ଛତା ଗୁଟେ ଆଣିଛି ଆଉ ଗାମଛା ବି ଆଣିଛି। ତ ଆମେ ତ ଛେଳି କେତେ 12ଟା ବେଳେ ନେବା। ତ ଏଇନା 11ଟା ବାଜିଛି। ତ ଏପଟେ ବହୁତ ଖରା ଲାଗୁଛି, ମୁଁ ସାର୍ଟ ଖସେଇ ଦେଇଛି, ଦେଖିପାରୁଥିବେ। ତ ସାର୍ଟଟା ଆମର ରଖା ହେଇଛି ଏଇଟା, ଏଇଠି ସାର୍ଟଟା, ଆଉ ସେପଟେ ଗାମଛାଟା, ଆଉ ଏଇଟା ଛତାଟା। ମୁଁ ଗଛ ତଳେ ଅଛି କି ଛତାର କିଛି କାମ ନାହିଁ, ଛତା ହେଇକି ବି ପୁରା ଇଏ ଲାଗୁଛି, ଖରା ଲାଗୁଛି, ମାନେ ଖରା ଏତେ ଜୋରକୁ ଦଉଛି କି ଫେଚାଙ୍ଗ ହେଇଯାଉଛି ଡାଇରେକ୍ଟ। ତ ଖରାଟାକୁ ବି ଦେଖେଇ ଦଉଛି, ସୂର୍ଯ୍ୟଟାକୁ ଦେଖିନି କେତେ ଜୋର ପୁରା ଚଡ଼ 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 ହଉଛି। ତାର ପାୱାର ବ୍ରାଇଟନେସ୍ ଟିକେ ବଢ଼ି ଯାଇଛି ସୂର୍ଯ୍ୟର, ପୁରା ଖରାଟା ଦଉଛି ମାନେ ଶହେ ଶହେରେ। ତ ସେପଟେ ମୋର ବଡ଼ ମାଟା ଗୁଟେ ଅଛି, ସେପଟେ ସିଏ ଛେଳିକା ପାଖରେ ବସିଛି। ତ ସେଇଠି ଛେଳିକା ଅଛନ୍, ଛେଳିକା ବି ସେଇଠି ରେଷ୍ଟ କରୁଛନ୍ ଆଉ ଖାଉଛନ୍, ସେଇ ଛାଇରେ ଖାଉଛନ୍ ଆଉ ସେଇଠି ବିଲ ତଳେ ଖାଉଛନ୍। ହିଡ଼ ଗାରେ ଇଏ ହେଇଛି, ନିମ ଗଛ ହେଇଛି, ତ ସେଇ ତଳ ଗାରେ ସେମାନେ ଖାଉଛନ୍। ତ ଏଇନା ତ ଆମେ ଛେଳି ନେବାନି, ତ 12ଟା ବେଳେ ନେବା, ତ ସେତେବେଳେ ଆମର ଦେଖା ହବ। ହେ ଗାଇସ୍, ତ ଏଇନା ଆମେ ଛେଳିକୁ ନେଇକି ଆସିଲେ ଘର ପଟେ। ତ ଏଇନା ତ 12ଟା ବାଜିଗଲା, ତ ଏଇନା ଘରକୁ ନେଇକି ଆସିଲେ। ତ ଏଇ ଛେଳିକା ଦୌଡ଼ିଚନ୍, ଏଇ ଘର ପହଞ୍ଚିଗଲା ଗାଁ ଆମର। ସେଇ ପଛପଟରୁ ବି ଆସୁଛନ୍ ଛେଳିକା, ଦେଖିପାରୁଛନ୍ ଏଇଏ। ଆଉ ମୋର୍ ପଛରେ ଆସିଛି ବଡ଼ ମାଟା ହବ। ତ ଏଇ ଆଗ ପଟେ ଛେଳିକା, ତ ସେଇଟା ଆମ ଆଗରେ ଘରଟା। ତ ଏଇନା ତ ଆମେ ଘର ପହଞ୍ଚିଲେ, ଘର ଆସିକି ଏଇନା ଛେଳିକା ବାନ୍ଧା ହଉଛନ୍। ମୋର୍ ଜେଜେମା ବାନ୍ଧୁଛି ଛେଳିକାକୁ ଏଇନା। ଏଇକା ଦେଖିପାରୁଥିବେ, ବାନ୍ଧୁଛି ମୋର୍ ଜେଜେମା ଛେଳିକା ସେଇଆ। ତ ଏଇକା ବାନ୍ଧିବ ଏଇନା। ତ ଏଇଠି ତ ସେଇକା ଧାନ ଶୁଖେଇଛି, ଧାନ ଏଇଟା ଦେଖିପାରୁଥିବେ। ତ ଏଇନା ଘର ଭିତରେ ଟିକେ ଫ୍ୟାନ୍ ହାୱା ଟିକେ ଖାଇବା। ପୁରା ବେଡ଼ା ଜୋର ଗରମ, ମାନେ ଶହେ ଶହେରେ। ତ ଏଇଟା ଫ୍ୟାନ୍ଟା ବି ଚାଲିଛି। ଆହା, ଏଇଠି ଟିକେ ଥଣ୍ଡା ଥଣ୍ଡା। ତ ଆଜିକାର ବ୍ଲଗ୍ ଏଇଠି ଆମେ ସମାପ୍ତ କରୁଛେ। ତ ବ୍ଲଗ୍ଟା ଭଲ ଲାଗିଲେ ତ ନିଶ୍ଚୟ ଲାଇକ୍ ଆଉ ସବସ୍କ୍ରାଇବ୍ କରିବେ, ଆଉ ନିଶ୍ଚୟ କମେଣ୍ଟ କରିବେ ଭଲ ଲାଗିଲା କି ନେଇ। ତ ରହୁଛି ମୁଁ, ତ ଏଇଟା ନୂଆ ନୂଆ ବ୍ଲଗ୍ ବନାଉଛି, ସେଥିପାଇଁ ଟିକେ ଜାଣିପାରୁଥିବେ ନୂଆ ନୂଆ ବନେଇଲେ ଆଉ।